ଖରା ମିଶା ଜବର ଆକା ହେଲାନି। ହାଇ ରେଙ୍ଗଟୁ ପରା ପିଲାକେ ଲସି ଗଟେ ଉଧାର ଦେ ବୋଲଲାକେ ସେ ନାଇଁ ଦେଲା। ଗାଁ ଛାଡ଼ିକିନା ପଲାଇସି ବୋଲଲାକେ କେନ୍ତାର କି। ହାଦେ, ମୋର୍ ଟେବୁଲ କେନେ ଗଲା? ହାଦେ ରେ। ହ୍ୟାଲୋ ଫ୍ରେଣ୍ଡସ୍, କିଛି ସମୟ ରହିଯାଆନ୍ତୁ, ଏହାପରେ ଆପଣମାନେ ଭିଡ଼ିଓ ଦେଖିବେ। ତ ଫ୍ରେଣ୍ଡସ୍, ଏଠି ଗୋଟେ ଇମ୍ପୋର୍ଟାଣ୍ଟ ଇନଫର୍ମେସନ୍ ଆପଣମାନଙ୍କୁ ଦଉଛି। ଏଇ ଭିଡ଼ିଓ ହେଉଛି ପୁରୁଣା ଭିଡ଼ିଓ। ଓକେ, ଆପଣମାନେ ଜାଣିଥିବେ କି ଆମ ଚ୍ୟାନେଲରେ ଯେତେ ସବୁ ଭିଡ଼ିଓ ଥିଲା, ସେ ସବୁ ରିମୁଭ୍ ହେଇଯାଇଛି। ମୁଁ ଏବଂ ଆଉ ଗୋଟେ ଭିଡ଼ିଓ ଯୋଉ ସେଦିନ ମୁଁ ଲାଇଭ୍ ଆସିକି କହିଥିଲି କି ଆଉ ପଲାଦ ଭାଇର ଭିଡ଼ିଓ ଆସିବନି। ତ ଆମ ମାନେ ଏଗ୍ରିମେଣ୍ଟ ହେଇଗଲା, ଆମ ସାଙ୍ଗରେ କଥାବାର୍ତ୍ତା ହେଇଗଲି ମୁଁ। ବର୍ତ୍ତମାନ ଇନଷ୍ଟାଗ୍ରାମରେ ମୋତେ କୁଟୁଗୁଡ଼ା ମେସେଜ ଆସୁଛି, ଯୋଉଟାକି ଭାଇ, ତମେ ଯେତେବେଳେ ପୁରୁଣା ଭିଡ଼ିଓ ଯାକ ଥିଲା, ସେଇଟା ବି ଅପଲୋଡ଼ କର। ତ ସେଥିପାଇଁ ଏଇଟା ହେଉଛି ଓଲ୍ଡ ଭିଡ଼ିଓ। ପୁରୁଣା ଭିଡ଼ିଓ ମାନେ ଆମେ ଆଉ ଥରେ ଅପଲୋଡ଼ କରିବୁ ଏବଂ ଯେଉଁମାନେ ଭାଇ ଭିଡ଼ିଓ ଦେଖିଛନ୍ତି ଆଗରୁ, ସେମାନେ ଭିଡ଼ିଓକୁ ଛାଡ଼ି ଯାଇପାରନ୍ତି, ନୂଆ ଭିଡ଼ିଓ ଆସିଲେ ଦେଖିବେ। ଓକେ, ଏବଂ ଯେଉଁମାନେ କମେଣ୍ଟରେ କରିଥାଉଛନ୍ତି କି ଭାଇ ପୁରୁଣା ଭିଡ଼ିଓ, ହଁ ଭାଇ, ଆଗକୁ ଆଉ ପୁରୁଣା ଭିଡ଼ିଓ ହିଁ ଆସିବ। ଯେତେ ସବୁ ଭିଡ଼ିଓ ଆମର ଥିଲା, ସେ ସବୁ ଆଉ ଥରେ ଅପଲୋଡ଼ ହେବ। ଏବଂ ଯେଉଁମାନେ ନ ଜାଣିକି କମେଣ୍ଟ କରିଥିବେ, ଭାଇମାନେ, ଆପଣମାନଙ୍କୁ ମୁଁ ଅନୁରୋଧ କରୁଛି କି ଆପଣମାନେ ସେମାନଙ୍କୁ ଇନଫର୍ମେସନ୍ ଦେଇ ଦିଅନ୍ତୁ, ତାଙ୍କ କମେଣ୍ଟର ରିପ୍ଲାଏ ଦେଇ ଦିଅନ୍ତୁ। ଓକେ, ତ ଚାଲନ୍ତୁ ଭିଡ଼ିଓକୁ କଣ୍ଟିନ୍ୟୁ କରିବା। ଇ ଲଗେ ତୋରଲା ମୋର୍ ଟେବୁଲ, ଆରି କେନେ ପଲାଇଲା? ନାଇଁ, ଇଟା କିଏ ହେଲେ ନେଲାଇଛେ ଆକା। ଏ ପିଲା, ଶୁନ୍ ତ ଅଲପ, ଇତେ ଟେବୁଲକେ କିଏ ନେଲା ନା? ଏ ଦେ, ଇଏ ନେଲା। ତୁଇ ମୋର୍ ଟେବୁଲକେ ନେଲୁସ୍ କି? ତୋକେ ମୋର୍ ଟେବୁଲ ଚାପତେରଲା କି? ତାର୍ ବାଟ ତ ସିରେଲା ଇତି। ହଇ, ନେଲିଛେ ମୁଇଁ ତୋର୍ ଟେବୁଲକେ। କାମ ରେଲା ପାଇଁ ନେଲି ଅଲପ। ତୁଇ ଏ ଲକ୍ଷେ ଟଙ୍କା ଚୋରଲା ପରା କେନ୍ତା କଥା ହେବୁଛେ ପଲାଦ ଭାଇନା? ଅଲପ ଟେବୁଲ ନେଲି କି ନାଇଁ ମରଲା ପରା ହେଇଯିବୁଛେ। ଏଦେ ଦେଖ ତୋର୍ ଟେବୁଲ। ହାଦେ। କେନେ ତେବେ? ହାଦେ। ଇ ଲଗେ ଆକା ରଖିରେଲି ମୁଇଁ। କିଏ ବେଟିକିନା ନେଇଗଲା କାଇଁକି? ସିଟା ମୋର୍ ଖାନଦାନୀ ଟେବୁଲ ଦେଖ। ତୁଇ ନେଲୁଛେ ବୋଲେ ନାଇଁ କି ତୁଇ ଆକା ଦେବୁସ୍। ଯଦି ତୁଇ ହଜାଲୁଛେ ବୋଲେ ତୁଇ ନୂଆଟା ବନାଇକିନା ଦେବୁସ୍, ବୁଝଲୁସ୍? ଏ ଠୁରଲୁ, ଶୁନ୍ ତ ଅଲପ, ଏଦେ, ଇ ପାଖେ ମୁଇଁ ଟେବୁଲ ଗୋଟେକ ସଙ୍ଗାରିଲି, କିଏ ନେଲା ରେ, ଦେଖିଲୁସ୍ କି? ମୁଇଁ ଜାନବାରେ ଚିଙ୍ଗଡ଼ୁ ଘରେ ଗୋଟେକ ଟେବୁଲ ଦେଲା, ମାତର ହେଟା ତୋରଟା କି ନାଇଁ ମୁଇଁ ନାଇଁ ଜାନି ମାତର। ଓହୋ, ଚିଙ୍ଗଡ଼ୁ କି? ଯିବି ତ ତାକର ଘରେ। ତୁଇ ହଜାଲୁଛୁ ବୋଲେ ତୁଇ ଆକା ଖୋଜି ଦେବୁସ୍ ଦେଖ, ଆଇବିଛେ ରା ମୁଇଁ ମିଶା। ଆଲେ ଉଠ, ହଜାଇ ଦେଖିନା ଡ୍ରାମା କାଢ଼ଲାନି। ଚିଙ୍ଗଡ଼ୁ, ହାଦେ। କେନ୍ତା ନା ଚିଙ୍ଗଡ଼ୁ ଭାଇ, ତୁଇ ମୋର୍ ଖାନଦାନୀ ଟେବୁଲକେ ନେଇଗଲୁସ୍? ତୋର୍ ଟେବୁଲ? ମୁଇଁ ନାଇଁ ନେଲା ନା ଭାଇ ତୋର୍ ଟେବୁଲକେ। ମନେ ପଡ଼ଲା ନା ଭାଇ, ତୋର୍ ପରା ଟେବୁଲ ନାଇଁ କି? ଦୁଲବୋ ଘରେ ଗୋଟେ ହେଲା ନା? ଇ ଦୁଲବୋ ଭାଇ କି? ହଏ ନା। ତୁଇ ସତେ ଦେଖଲୁଛେ ତ ତାର୍ ଘରେ ମୋର୍ ଟେବୁଲକେ? ହଏ ନା ଭାଇ, ମୁଇଁ ଦେଖିରେଲି। ହଉ ହେଲେ। ତୋର୍ ଲାଗି ଏକା ସବୁ ଏନ୍ତି ହେଲା। ଦୁଲବୋ ମୋର୍ ଟେବୁଲକେ ନେଲାଛେ, ତାକର୍ ଘରେ ଯିବାର ଅଛେ ଏବେ। କୁନ୍ ଦୁଲବୋ ନେଲାଛେ? ଦୁଲବୋକେ ନାଇଁ ଜାନୁସ୍ କି? ମାଛ୍ ବେପାର କରତେରଲା ଯାକ ତୁ। ତୁଇ ମିଶା ମାଛ୍ ଘେନବାର କାଇ ତାର୍ ଥାନୁ। ଓହୋ, ହଁ, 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 ସି ଦୁଲବୋ କି? ମୁଇଁ କାଇଟା ମିଶା ନାଇଁ ଜାନଲାର ଦେଖ, ତୁଇ ମୋର୍ ଟେବୁଲକେ ହଜାଲୁଛୁ ବୋଲେ ତୁଇ ଏକା ଆନି ଦେବୁସ୍ ମାଗିକିନା, ମୋର୍ ଖାନଦାନୀ ଟେବୁଲ ସିଟା। ଆ ଜୁଆ, ଜୁ। ହାଦେ, ଲୋକନାଥ, କାଇ ହେଲା ପଲାଦ ଭାଇ? ତୁଇ ହାଇ ଲଗେ ଯାଇରା ତ, ମୁଇଁ କଥା ହେଇକିନା ଆଇବି। ହଁ, ହଁ। ଏଦେ, ଲୋକନାଥ, ତୁଇ ମୋର୍ ସାର୍ଟିଫିକେଟ୍ ଅଲପ ସଙ୍ଗାରା ନା ତୋର୍ ପାଖେ, ମୁଇଁ ଯାଇକିନା ଆଇବି ଗୋଟେ ଜାଗା ଲଗେ ଏବେ ମୁଇଁ। ଭଲ୍ କିନା ରଖିରେବୁସ୍ ଦେଖ ଇଟାକେ। ହଁ ଯେ, କେନେ ଯିବୁଛେ ତୁଇ ପଲାଦ ଭାଇ? ମୁଇଁ ଦୁଲବୋ ଘରେ ଯିବି ନା। ହାଦେ, ଦୁଲବୋ ଲଗେ କାଇ କାମ ଅଛେ ତୋର୍? ମୋର୍ ଟେବୁଲ ଆନବାର ଅଛେ ନା, ସେଟା ପାଇଁ ମୋର୍ ସାର୍ଟିଫିକେଟକେ ତୁଇ ସଙ୍ଗାରା, ମୁଇଁ ଆଇଲା ବେଲକେ ନେଇଯିବି। ଜାଗ୍ରତରେ ଯା ଦେଖାଇତି। ହଏ ନା, ମୁଇଁ ଜାନଲି ଯେ ସେ ଅଲପ ଡେଞ୍ଜର ଲୋକ ବୋଲିକିନା। ହଁ ଯେ, ହାଇ ଟେବୁଲ ନେଇଗଲେ କାଇ ହେଲା ନା, ଟେବୁଲ ପାଇଁ କାଇକିନା ଏନ୍ତେ ହେବୁଛେ ତୁଇ? ଲୋକନାଥ, ସେଟା ମୋର୍ ଖାନଦାନୀ ଟେବୁଲ ନା, ତୁଇ ଧର୍ ମୋର୍ ସାର୍ଟିଫିକେଟକେ, ମୁଇଁ ଯାଇକିନା ଆଇବି। ଇତି ସଙ୍ଗାଇ ଦେସ୍ ନା? ହାଦେ, କାଇ ହେଲା ନା ତୋକେ ଆରି? କିଛି ନାଇଁ କିନା, ତୁଇ ସଙ୍ଗାଇ ଦେସି ତି, ମୁଇଁ ବେଟିକିନା ନେବି, ଇତି ସଙ୍ଗାଇବି, ହଏ ନା? ହଉ ହେଲେ ମୁଇଁ ଆଇବା ବେଲକେ ନେଇଯିବି, ହେଁ? ହଁ କି ନା? ହଉ, ମୁଇଁ ଯାଇକିନା ଆଇବି ସେ ଲୋକନାଥ, ଜୁ, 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 ବେଗି ଜୁ। ୟା, ଦେ, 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 ଡାବୁ ଦେ। ମୋରନୁ କିଏ ମିଶା ଜିତି ନାଇଁ ପାରତ ରେ ବାବୁ। ହାଦେ, ପଲାଦ, ତୁଇ ମିଶା ଖେଲବା ପାଇଁ ଆଇଲୁସ୍ କି ହେଲେ ଇତି? ଆ ନା ଭାଇ, ଗୋଟ ଲାଖା ଗେମ୍ ଖେଲୁ ହେଲେ। ନାଇଁ, ମୁଇଁ ମୋର୍ ଟେବୁଲ ନେବା ପାଇଁ ଆଇଲିଛେ ଇତି। ଏ, ଟେବୁଲ କି? ତୁଇ ଯଦି ଟେବୁଲ ନେବା ପାଇଁ ଚାହିଁଲୁସ୍ ନି ବୋଲେ ନାଇଁ କି, ମୋର୍ ସାଙ୍ଗେ ଗୋଟେ ଗେମ୍ ଖେଲବା ପାଇଁ ପଡ଼ସି ତୋକେ। ଟେବୁଲ ନେବା ପାଇଁ ହେଲେ ଖେଲବା ପାଇଁ ପଡ଼ସି କି? ହଏ ନା ଭାଇ, ଇ ଖେଲ୍ ଲଗେ ଯଦି ତୁଇ ଜିତି ଯିବୁସ୍ ବୋଲେ ନାଇଁ କି, ଇ ଟେବୁଲ ନେବୁସ୍, ତାର୍ ସାଙ୍ଗେ ନାଇଁ କି ଡାବୁ ମିଶା ନେବୁସ୍, ବୁଝଲୁସ୍ କି ନାଇଁ? ହେଲେ ପଲାଦ, କାଇଟା ଭାବୁଛେ, ଖେଲବୁସ୍ କି ନାଇଁ ଯେ? ଓପକା ଗୋଟେ ଗେମ୍ ଆକା ପଲାଦ, ଜିତିବୁସ୍ ବୋଲେ ନାଇଁ କି ନେଇ ଯିବୁସ୍ ସବୁ ଯାକ। କେନ୍ତା କରିବେ? ନାଇଁ, ଖେଲବି ମୁଇଁ। ମୁଇଁ ଖେଲବି ତୋର୍ ସାଙ୍ଗେ। ଏ? ମୁଇଁ ଖେଲବି। ହାଦେ। ମୁଇଁ ତୋର୍ ସାଙ୍ଗେ ଗେମ୍ ଖେଲବି। ଯଦି ମୁଇଁ ଗେମ୍ ଲଗେ ଜିତଲି ବୋଲେ, ତୁଇ ମକେ ଟେବୁଲ ଦେବୁସ୍, ଆରି ସେ ଡାବୁ ମିଶା ଦେବୁସ୍। ଏବେ ତୁଇ କାଟା ବୋଲବୁଛେ କହ। ଠିକ୍ ଅଛେ ଯେ, ଯଦି ମୁଇଁ ଜିତଲି ବୋଲେ ତୁଇ ମୋର୍ ଗାର୍ଲଫ୍ରେଣ୍ଡ ହେବୁସ୍ କି? ହଉ, ଠିକ୍ ଅଛେ। ତୁଇ ବାଇଡ଼ିଟା କି କେନ୍ତା? ତୋର୍ ମୁଣ୍ଡ ପାଗଳ ହେଲା କି, କାମ କରେ ନାଇଁ କି ତୋର୍ ମୁଣ୍ଡ? ଇଏ ଦୁଲବ ଆଏ, ଆର୍ ସଙ୍ଗେ ଜିତି ନାଇଁ ପାରୁସ୍ ତୁଇ, ବୁଝଲୁସ୍ କି ନାଇଁ? କେଡ଼େ ବଡ଼ ବଡ଼ ଲୋକ୍ କାକା, ଆର୍ ଠାନୁ ହାରି ଯିବା ଚେ ଆରି ତୁଇ ଖେଲୁସ୍ ନି ଆର୍ ସଙ୍ଗେ। ନାଇଁ, ନାଇଁ, ଆମେ ପଲାଉ ଜୁ, ଆମର୍ ଟେବୁଲ ମାଗିକିନା ଜୁ ଆମେ। ପଲାତ, ତୁଇ ଟେନସନ୍ ନେ ନାଇଁ, ଜିତବୁ କି ନା ଆମେ। ଏ ହେ, ଆମେ ଜିତଲୁ। ହଉ, ଜିତଲୁସ୍ ତୁଇ। ଇଏ, ଜିତଲୁ ଆମେ। ଜିତିଗଲୁ ଆମେ। ଦୁଲବ, ଏବେ ଆମକୁ ଡାବୁ ଆରି ଟେବୁଲ ଦେ। ନିଅ ହଟି ଡାବୁ। ତମକେ ମନକେ ଲାଜ ଅଛେ କି ନାଇଁ ରେ ମୋର୍ ଦେଖିଆ ମାନେ, ମୋର୍ ଟେବୁଲକେ ଆନିକିନା ଜୁଆ ଖେଲବା ଚାହିଁତି ତମମାନେ? ହାଦେ, କାଏଟା କହିବୁଛେ ତୁଇ? ଇଟା ମୋର୍ ଟେବୁଲ। କେନ୍ତା କିନା ଇଟା ତୋର୍ ଟେବୁଲ? ମୁଇଁ ମୋର୍ ଟେବୁଲ ଲଗେ ନାଁ ମିଶା ଲେଖିଲିଛେ। ଆଲେ ଉଠ ରେ। ଦେଖ ଦେଖ, ନାଁ ଅଛେ କି ନାଇଁ? ଏ, ହଇ ଆକା ରେ। ହେଲେ ମୋର୍ ଟେବୁଲ କେନେ ତ ହେଲେ? ତୋର୍ ଟେବୁଲକେ ଘାସିରାମ ନେଲାଛେ। ତାର୍ ଜିମ୍ ଲଗେ ରଖଲାଛେ ସେ ଟେବୁଲକେ। କାଇଟା? କୋନ୍ ଘାସିରାମ? ଜିମ୍ ସେ ନେଲାଛେ ବୋଲେ ଆମେ ତାକର୍ ଲଗେ ଯାଇକିନା ମାଗି ଆନୁ ଆମର୍ ଟେବୁଲକେ। ମୋର୍ ପଇସା ମକେ ଦେ ଜିତଲାଟା। ତୁଇ କହିଥିଲୁ ଜିତଲେ ଟେବୁଲ ଆରି ଡାବୁ ନେବୁସ୍ ବୋଲି। ଟେବୁଲ ତ ନାଇଁ ନେଲୁସ୍, ସେଟା ପାଇଁ ଡାବୁ ମିଶା ନାଇଁ ନେଉସ୍ ଏବେ। ଆନ୍ ପୋଲାଦ, ଡାବୁ ଆନ୍। ହାତେ, ହାଇ ଲଗେ ମୋର୍ ଟେବୁଲ ଅଛେ। ତୁଇ ସୁସାରେ ଯାଇକିନା ଫୁସା କିନା ତାଇକେ ମନକେ। ତାର୍ ପଛେ ମୁଇଁ ଟେବୁଲକେ ସୁସାରେ ଧରିକିନା ପଲାଇ ଆଇବି କିଏ ନ ଦେଖଲା ପରା। ତୁଇ ଟେନସନ୍ ନେ ନାଇଁ କିନା, ମୁଇଁ ଯାଇକିନା ଫୁସାଇବି ତାଇକେ। କେନତା ଧନ୍ଦା ଏ ବର ଧାଙ୍ଗଡ଼ି ମାଦା, ଛି ଛି ଫାନ୍ଦା ନଳିଆ ସିଝାଇ ରନ୍ଦା। କେନତା ଧନ୍ଦା ଏ ବର ଧାଙ୍ଗଡ଼ି ମାଦା, ଛି ଛି ଫାନ୍ଦା ନଳିଆ ସିଝାଇ ରନ୍ଦା। ଏ ବର ଧାଙ୍ଗଡ଼ି ଦେଖଲେ ଯେନ୍ତା, ଆରେ ଧାଙ୍ଗଡ଼ା ଦେଖଲେ ସେନ୍ତା। ଏ ବର ଧାଙ୍ଗଡ଼ି ଦେଖଲେ ଯେନ୍ତା, ଆରେ ଧାଙ୍ଗଡ଼ା ଦେଖଲେ ସେନ୍ତା। ତୁମେ ମୁହଁକେ ଦେଖା କି ପଛକେ ଦେଖା, ତୁମେ ମୁହଁକେ ଦେଖା କି ପଛକେ ଦେଖା, ତୁମେ ହାତକେ ଦେଖଲେ ଯେନ୍ତା, ଆରେ ଗୋଡ଼କେ ଦେଖଲେ ସେନ୍ତା। ତୁମେ ହାତକେ ଦେଖଲେ ଯେନ୍ତା, ଆରେ ଗୋଡ଼କେ ଦେଖଲେ ସେନ୍ତା। ଫେସର ପାସନ, ଏ ଯୁଗର ଏନ୍ତା ଫେସନ। ଫେସର ପାସନ, ଏ ଯୁଗର ଏନ୍ତା ଫେସନ। ଇଟା ଏକା ବଢ଼ିଆ ଟାଇମ୍। ଇ ଟାଇମ୍ ଲଗେ ଏକା ସୁସାରେ ଟେବୁଲକେ ଧରିକିନା ଭାରି ଆଇବି। ଏ ବୁବା ରେ, ଇଟା ଏରି କୋନ୍ ଆଏ? ହାତେ, ଛାଡ଼ ହୋ ଭାଇନା ମତେ। ବସ୍, ଚୋର ଗୁଟେ ହେଟି। କିସଟା? ଚୋର? ଇ ଲୋକଟା ଆମର୍ ଜିମ୍ର ଟେବୁଲକୁ ଚୁରେଇକିନା ନେଇ ଯାଉଥିଲା। ଆଜ୍ଞା, ଇ ଟେବୁଲ ମୋରଟା ହୋ, ସେଟା ପାଇଁ ସିଏ ଆରି ମୁଇଁ ଦୁଇ ଲୋକ ଆସିଥିଲୁ ଇ ଟେବୁଲକୁ ନେବା ପାଇଁ। ପଚାର ଦେଖ ତାକୁ, ତାର ସାଙ୍ଗେ ଆସିଛ କି ତମେ? ନାଇଁ ତ, ମୁଇଁ ତାକୁ ଜାଣି ନାଇଁ। କିଏ ସେଟା? ମୁଇଁ ଜାଣି ଆକା ନାଇଁ ତାକୁ। ଭାଇନା, ସେ ମିଛ କହୁଛି ହୋ, ସିଏ ମୋର ସାଙ୍ଗ। କିଏ ତୋର ସାଙ୍ଗ? ମୁଇଁ ଜାଣି ନାଇଁ ତୋତେ। ଯା ସେ ବାଟେ। ହଉ, ଯଦି ଇ ଟେବୁଲ ତୋରଟା ବୋଲେ ନାଇଁ କି, ଇଠି ଆସେ ଆଉରି ଇଟା 10 ଥର ଟେକେ, ତାର ପଛେ ତୁଇ ତୋର ଟେବୁଲକୁ ନେଇ ଯା ଏଠରୁ। କାଇଟା? ନାଇଁ ଆଜ୍ଞା, ମୁଇଁ ନାଇଁ ପାରି ଆଜ୍ଞା, ତମକେ ଜୁଆର ଲାଗୋ ଆଜ୍ଞା, ମକେ ଛାଡ଼ି ଦିଅ ଆଜ୍ଞା। ଚାଲ୍, ମୁଇଁ ନାଇଁ ପାରି ଆଜ୍ଞା। ଆଜ୍ଞା, ମକେ ଛାଡ଼ି ଦିଅ ଆଜ୍ଞା, ମୁଇଁ ନାଇଁ ପାରି। ଚାଲ୍, ଚାଲ୍, ଚାଲ୍। ଆଜ୍ଞା, ମୋର କଥା ଶୁଣ ଆଜ୍ଞା। ଶୁ ମ ଏଠି। ଆଜ୍ଞା, ଶୁଣ ପରା ମୋର କଥାକୁ। ହଁ, ଧର ଏଠି ଧର, ସମାନ ଧର। ସମାନ ଧର। ଆଜ୍ଞା, ମୁଇଁ ନାଇଁ ପାରି। ତୋର ଟେବୁଲ ନେବୁ ପରା, 10 ଥର ଟେକେ। ଆଜ୍ଞା, ମୁଇଁ ଟେକି ପାରବି ନାଇଁ ଆଜ୍ଞା 10 ଥର, ଛାଡ଼ି ଦିଅ ଆଜ୍ଞା ମତେ। ମାଲ ଆଣିଦେଲି ବସ୍। ଆରେ ଆପା, ଆଜ୍ଞା ଛାଡ଼ି ଦିଅ ଆଜ୍ଞା, ମୋକେ ମୁଇଁ ପଲାଇବି ଆଜ୍ଞା, ମୋକେ ଛାଡ଼ି ଦିଅ। Police, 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 bus, police ଆଇଲା, ଦବଡ଼, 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 ସବୁ ଦବଡ଼, ପୋଲିସ ଆଇଲା। ଏ ଭାଇ ମନ, ନାଇଁ ଯାନା, ମୁଇଁ ଅଛେ ଇତି, ମୋକେ ମିଶା ନିଆ ତମର ସାଙ୍ଗେ। ଆବା, ଆବା, କେନ୍ତା କରିବି? ହାତରେ ସବୁ ସରିଗଲା। My name is Polad, my name is Polad, my name is Polad. ମୁଇଁ ପୋଲାଦ ଆଏ।